1949 နံၣ် လါဇန်နဝါရီ 31 သီအိၣ် ဖဆဖလပဒိၣ်နီၣ် ဖျိဆူစပဒၢစဂဲၤသိမူ KNDO ယီၤ စ့ရၣ်လီၤအီၣ်ဘၣ်အဖုၣ်ကဖုၣ်အသိး ဘိးဘၣ်သံအဝဲၢ်ဂီၢ်လၢခဲနီၣ် ပယဲသိမူဒဲး KNDO အကျါ စဒိးစယၤကဲးစၢဝဲဒၣ် စပိထၢၣ်မုၢ်နံၤအသိး ထီၣ်နဲၣ်ထါဝဲၢ်ဂီၢ် မုၢ်ဆၣ်လၢနယီၢ်နီၣ်ဘိ ဖျိဆူစပိထၢၣ်မုၢ်နံၤယီၤ ဂဲၤထီၣ်လၢစု 76 နံၣ်လၢနဲၣ်ယီၢ်နီၣ်လီၤ။ စနီၣ်အတၢ် ဂဲၤထီၣ်စု 2025 နံၣ် လါဇန်နဝါရီ 31 သီ 76 နံၣ်လၢနဲၣ် ဖျိစပိထၢၣ်မုၢ်နံၤအဂၤ ဖျိဆူစိကီၢ်ခရၢၣ် KNU ပပၢ်လၢစနၢၣ်ပဒိၣ်စီၤကွဲးထူဝ့ၣ် သိးစၢလ့စိဝံစိဝါဖၢနီၣ်ဘိ ဖျိစပိထၢၣ်ကဖျီၣ်အဂၤ စလၢစၢၣ်ကထုးနီၣ်ဘိ ပဖျိဆူစၢ်ဖိသ့ၣ်ထီၣ်လိာ် အီၣ်ဘၣ်လိာ်ဃ့ၢ်ဃီယံၤရှီရှီအသိး စိကီၢ်မၤဃိလၢစၢၣ်နီၣ်အတၢ် အဝဲၢ်လီၤနီၣ်လီၤ။ လၢကဘၣ် စပိထၢၣ်ကဖျီၣ်ထၢၣ်အဂၤ လီလၢပသး ဖျိပၡါကိးဂၤဒဲးဒဲး ဖျိဆူစၢ်ဖိအဂၤ မၤခိၣ်မၤတၢ်အဖုၣ်ဂီၢ်ထီၣ်လိာ်သ့ၣ်နီၣ်မှဲ အမူဒါအီၤသိး ကဂၤဒဲးကဂၤဃုာ်ထဲ ကဘၣ်မၤဃိလၢလိာ်ဝဲအတၢ် လ့စိဝံစိဝါဖၢလီၤပဂၤထၢၣ်ဒဲးနီၣ်လီၤ။ မွဲစပိထၢၣ်စထိၣ်စူဖီၣ်ထၢၣ်နီၣ် ကသၣ်ထၢၣ် Federal Democracy ခၢၣ်စးကီၢ်အတီတီသိး KNU နီၣ် ဆူစၢ်ဖိ ခမျၢၣ်လဖးအခိၣ်တၢ်ဂၤ ထံခၢၣ်ဂဲၤစထိၣ်စူသိး အီၣ်က့ၤထၢၣ်ဃိဒီးမၤဝဲဒၣ် ထံခၢၣ်ဂဲၤအဖုၣ်ဂီၢ်လဖးဒဲး ဆူစၢ်ထီၣ်ဖိဝဲသ့ၣ်လဖးနီၣ် ကအဲၣ်ဒိးဖဲသိး ဖီၣ်ထၢၣ်ဆူလိာ် KNU အဂၤ ဖဲသိးစၢ်နီၣ်အတၢ် လီၤထၢၣ်ဝဲဒဲးလီၤ။ ထံခၢၣ်ကလ့ထၢၣ်ထီၣ်အဂၤ ဖၢသးကလၢနီၣ်ဘိ စီၤမၢအတၢ်အဖျီကလၢဖးဂီၢ် ဘၣ်လိာ်ဃ့ၢ်ဃီစၢ် စဖီဖျ့စၢ်အီၤဂီၢ် ပစၢ်ဝဲပစၢ် ဒုးအီၣ်ထၢၣ်အခွဲးယီၤ ကလၢၢ်ဃ့ၢ်ဒဲး စနဲၣ်န့ၣ်ထိသး Federal Democracy ခၢၣ်စးကီၢ်ခဲဂၤအဂၤ ကစဲးမၤဃိလၢဝဲအတၢ် KNU ပပၢ်လၢစနၢၣ်ခိၣ်နၢ်လီၤဝဲဒဲးလီၤ။ စၢ်အသိး ပစၢ်ဝဲပစၢ် ဒုးအီၣ်ထၢၣ်အခွဲးလၢၢ်ဃ့ၢ်မှဲ ဆူခၢၣ်နီၣ်လဖး အီၣ်သၢလၢထါလိာ် ဆူစၢ်ဖိပၢ် ခၢၣ်စးကီၢ်မှဲ Federal ခၢၣ်စးကီၢ်ကသၣ်ထၢၣ်သိး အဂဲၤဂၢၢ်ခၢၣ်ခၢၣ်စးကီၢ်ကဲစဲးလၢအတၢ် ဘၣ်ဝဲဒၣ်မှဲ ပကဘၣ်သၣ်ထၢၣ် ခၢၣ်သိးလဲၤဖျိဆူခၢၣ်နီၣ်နီၣ်အတၢ် လ့စိဝံစိဝါဖၢနီၣ်မှဲ လီၤဒိထၢၣ်သးဝဲဒဲးနီၣ်လီၤ။ စၢ်ထၢၣ်လၢ သုးခီစၢၣ်မၤန့ၢ်စီၤမၢဂီၤအထီၣ်နီၣ် ထံခၢၣ်ခီၣ်ဆၢဂဲၤဖနဲၣ်ထၢၣ်ကၤ စဘၢလၢစၢၣ်လဖးဒဲး အဂုၤအဂၤအနိၣ်စိစိလဖး ဂၤဂီၤလၢကဘၣ် ထံခၢၣ်ထၢဝဲယၤ ဘၣ်စဲးဖးသုးစကၢ်စဂဲၤပူၤ ဂဲၤအါလၢအထီၣ် သုးခီစၢၣ်နီၣ် ထံယဲၢ်ခၢၣ်ဂဲၤကအီၣ်က့ၤပာ်ကၤအဝဲၢ်အဂၤ ကဃိဒီးမၤ စရီအၣ်ထၢၣ်မိၢ်ယီၤနီၣ် KNU သိး ထၢၣ်ဒါစၢၣ်အတၢ်ကွဲးထီၣ်ဝဲဒဲးလီၤ။ စၢ်သိး ထံယဲၢ်ခၢၣ်ဂဲၤဘုးထဲ ထံခၢၣ်ပူၤသ့ၣ် ခၢၣ်ပၠဲထံခၢၣ်ကမူၡူၣ်ဒဲး ကမၤပျၢ်စထၢၣ်ဒါစၢၣ်အဂၤ ဃိဒီးမၤစပိထၢၣ်မှဲ ဆူစၢ်အဖုၣ်ဂီၢ်လဖးယီၤ လိာ်စၢ်မှဲအနိၣ်စိစိအီၤ ဖဲဂဲၤမၤစၢ်အဂၤဒဲး ပဖျိဆူအဖုၣ်ဂီၢ်အပၢ် ခမျၢၣ်ထီၣ်လိာ် ကဲကဲလၢ စပိထၢၣ်စၢၣ်ကိး ယံၤရှီဒဲး နုာ်လၢပာ်ဝဲအဂၤ လီၤပဂၤထၢၣ်ဒဲးနီၣ်လီၤ။ ဂဲၤထီၣ်စိ ဖျိစပိထၢၣ်မုၢ်နံၤစနဲၣ်သိး 9 နံၣ်ဒဲး KNU ပၢၢ်ဆၢလၢဝဲဖၢ ဃိဒီးမၤစထံၣ်လၢဒီးလၢလၢနၢ် စၢထီဘိယီၤနီၣ်ဘိ သုးခီစၢၣ်နီၣ် သုးထၢၣ်ကဘၢယူၤဂီၢ် ဃိဒီးမၤ စဒုးစခါနီၣ်အတၢ် ကန့ၢ်ယီၤနီၣ်ဘိ လၢ KNU ပၢၢ်ဆၢလၢဝဲဖၢအါဒၣ်စၢၣ်နီၣ် ဘၣ်မၤဘၣ်သူ စပိထၢၣ်စထံၣ်လၢဒီးလၢယီၤနီၣ်အတၢ် လၢဝဲစပြၢၣ်သ့ၣ်အီၤ ပသ့ၣ်ညါဘၣ်နီၣ်လီၤ။